Terrazor, marvelous ideas. Exclusive marble at lowest prices in Europe. Flooring, kitchen counters and bathrooms. Strong capabilities in cut-to-size marble floors starting at 39 euros per square meter. Deliveries throughout Europe. Get your quotation within 24 hours on the Terrazor Marble website or on the phone number on the screen. Tjena, läget? Läget? Ja, hur är läget? Ja, den frågan är kanske inte alltid så lätt att svara på. Utom för oss på Klippans konstcafé. För här är läget fantastiskt varje dag. Utsikten över inloppet är underbar. Solnedgången bakom Älvsborgsbron oslagbar. Njut också av allt det goda på menyn. À la carte, sallad, lunch, mackor, bullar, kakor och glass. Klippans konstcafé på Banehagsgatan 15. Hur läget är? Fantastiskt! Välkommen till Riddarens vårdcentral AB. Vi är en ny och modern vårdcentral med närakut i Kista med öppet alla dagar året om mellan 8 och 22. Vår tillgänglighetsgaranti garanterar dig en läkartid inom 24 timmar. Med modern utrustning och digitaliserade vårdlösningar ger vi dig trygghet, erfarenhet och kompetens oavsett vilka behov du har. Som listad patient får du alltid hälsoundersökningar till förmånliga priser hos oss. Varmt välkommen till oss på Riddarens vårdcentral. ܒܫܝܢܐ ܒܐܣܝܪܝܐ TV. ܟܠܢ ܐܕܝܘܡ ܒܥܕܬܐ ܕܡܪܝ ܝܥܩܘܒ، ܕܟܬܝܘ 23 ܒܝܪܚܐ، ܥܠܝܡܘܬܐ ܕܥܕܬܐ ܕܡܪܝ ܝܥܩܘܒ، ܚܕܪܗ ܟܠܗ ܥܡ ܚܕܕ̈ܐ ܕܣܝܡܝ ܠܢ ܐܘܝܘ ܠܟܘܢܣܪܬ. ܘܥܕܘܟ ܦܝܫܝܢܐ ܥܡ ܟܡܝܠܐ ܒܣܝܡ̈ܐ ܡܘ ܟܗܢܐ ܕܥܕܬܐ، ܕܘ ܟܗܢܐ ܡܝܩܪܐ ܕܥܕܬܐ ܕܝܕܢ، ܚܘܪܝܐ ܓܒܪܝܐܝܠ ܒܪܩܫܘ. ܒܪܟ ܡܪܝ ܐܒܘܢܐ. ܐܠܗܐ ܒܪܟ ܫܡܝܪܡ. ܐܒܘܢܐ، ܟܐ ܒܥܝܚ ܡܠܠܬ ܠܢ ܫܡܐ ܡܢܝܐ ܘܢܝܫܐ ܕܐܬܝ ܡܪܢ ܡܫܝܚܐ ܠܝܪܥܐ؟ ܘܢܝܫܐ ܕܡܪܢ ܝܫܘܥ ܡܫܝܚܐ ܕܐܬܝ ܠܝܪܥܐ ܠܫܢ ܕܡܚܠܨ ܐܕܡ ܘܓܢܣܐ ܕܐܢܘܫܘܬܐ ܟܠܗ ܒܛܡܐ ܕܫܢ̈ܐ ܓܪ̈ܒܐ ܘܕܪ̈ܐ ܓܪ̈ܒܐ ܦܝܫܝ ܬܚܬ ܕܘ ܫܘܥܒܘܕܐ، ܕܝ عبودية، ܕܘ ܫܝܕܐ، ܕܝ ܚܛܝܬܐ ܘܕܘ ܡܘܬܐ. ܡܢܛܝ ܗܘܐ ܠܗ ܥܠܝܢ ܐܕܡ ܘܚܘܐ ܒܘܬ ܕܝܘܫܐ ܕܫܐ ܘܦܘܩܕܢܐ ܕܘܨܝܐ ܕܐܠܗܐ. ܡܘܚܐ ܠܐܠܗܐ ܡܓܙܪ ܠܗ، ܡܚܪܩܝ ܗܘܐ ܠܗ ܡܘ ܦܪܕܝܣܐ. ܘܢܝܫܐ ܕܘ ܡܬܝܐ ܕܠܫܢ ܕܡܩܕܡ ܐܫܡܝܢ̈ܐ ܘܥܡ ܐܪܥܢ̈ܐ ܚܕܕ̈ܐ، ܡܨܠܚ ܥܡ ܚܕܕ̈ܐ ܒܫܝܢܐ ܒܝܢܬܝܗܝ. ܡܫܝܚܐ ܡܪܢ، لأن ܐܠܗܐ ܠܐ ܬܢܕܝܡܐ ܡܢܕܡ ܠܗ ܒܘ ܚܝܠܐ ܩܕ ܡܚܪܩ ܠܗ ܐܘ ܕܡܓܙܐ ܠܗ ܐܕܡ ܘܚܘܐ ܥܠ ܚܛܝܬܐ ܕܣܡܗ، ܐܠܐ بالعكس، ܗܝ ܐܠܗܐ ܡܪܚܡܢܐ، ܡܪܚܡ ܠܗ ܥܠ ܐܢܘܫܘܬܐ ܟܠܗ ܘܥܠ ܐܕܡ ܘܚܘܐ، ܐܝܡܢ ܝܢܐ ܒܒܝܢ ܩܕܡܝܐ، ܡܘܚܐ ܡܫܕܪ ܠܗ ܐܘ ܒܪܘܢܐ ܝܚܝܕܝܐ ܩܕ ܐܡܪܝ ܠܗ ܝܘܚܢܢ، ܡܫܕܪ ܠܗ ܠܥܠܡܐ، ܠܫܢ ܕܡܚܠܨ ܐܕܡ ܘܚܘܐ ܡܢ ܚܛܝܬܐ ܕܣܡ ܗܘܐ ܠܗ ܠܐܕܡ ܘܚܘܐ ܘܓܢܣܐ ܟܠܗ ܕܚܟܝܡܝ ܗܘܘ ܥܠܗ. ܒܡܥܡܘܕܝܬܐ ܕܡܫܝܚܐ ܕܡܢܛܐ ܠܢ، ܟܡܢܕܦ ܠܢ ܐܚܢܢ ܡܢ ܚܛܝܬܝ̈ܐ، ܘܚܕ ܘܢܝܫܐ ܗܝ ܕܒܣ ܣܢ ܥܡܐ ܓܡܝܪܐ ܟܡܝܠܐ، ܠܐܠܗܐ ܢܩܚܝܬܐ، ܠܫܢ ܕܠܦܘܫ ܐܕܡ ܘܚܘܐ ܒܘ ܫܘܥܒܘܕܐ ܕܘ ܫܝܕܐ ܘܕܝ ܚܛܝܬܐ ܘܕܘ ܡܘܬܐ. ܐܒܘܢܐ، ܐܕܝܘܡ ܐܘ ܝܘܡܢܐ ܗܝ ܕܝܠܢܝܐ ܓܠܒܐ ܠܥܕܬܐ ܕܡܪܝ ܝܥܩܘܒ، ܟܐ ܒܥܝܚ ܕܐܡܪܬ ܠܢ ܩܝܘ؟ ܗܝ ܐܘ ܝܘܡܐ ܕܝܘ ܓܠܒܐ ܕܝܠܢܝܐ ܪܡܚܠܝܐ ܒܫܪܪܐ، ܝܥܢܝ ܠܝܠܐ ܕܘ ܥܐܕܐ ܗܘܐ، ܕܝܬܒܝ ܝܢܐ ܗܪܟܐ ܥܠ ܝܪܥܐ، ܒܘܢܐ ܩܘܨܐ 150، 160 شخصات، ܟܠ ܚܕ ܡܢܗ، ܡܐ حتى ܐܦܪ̈ܕܢܐ ܒܬܪܝ ܟܘ ܚܘܙܝܢܐ، ܥܠ ܝܪܥܐ ܝܢܐ ܟܠܗ ܒܟܪܬܐ ܝܢܐ ܡܦܩܝܢܢ ܟܠ ܚܕ، ܘܣܡ ܠܗ ܐܗ ܓܦܐ ܕܐܬܪ̈ܝܬܐ ܟܠܗ، ܡܚܬܝܢ ܒܕܘܟܬܝܗܝ ܘܓܝܪ ܢܘܫ̈ܐ ܥܒܕܝ ܗܘܘ ܒܟܢܒܬ، ܒܡܘܬܒܐ ܕܥܕܬܐ، ܠܫܢ ܡܪܟܒܝܢܢ ܕܪܡܚܠ ܗܘܐ ܥܐܕܐ ܝܥܢܝ، ܡܩܕܡ 11 ܫܢ̈ܐ، ܠܫܢ ܕܩܘܕܪܝ ܐܘ ܥܡܐ ܐܬܐ ܝܬܒ ܒܥܕܬܐ ܘܡܨܝ ܨܠܘܬܐ ܩܕܡܝܬܐ ܒܥܕܬܐ ܗܝ، ܚܕ ܪܡܚܠ ܗܘܐ ܒܫܘ 24 ܒܝܪܚܐ ܗܘܐ، ܝܘܡܐ ܓܠܒܐ ܡܦܨܚܢܐ، ܒܣ ܡܬܥܒܢܐ ܒܣ ܓܠܒܐ، ܚܕ ܡܢܝ ܒܘܢܐ ܩܘܨܐ 150 ܢܘܫ̈ܐ، ܝܬܒܝ ܥܠ ܝܪܥܐ ܐܒܢ̈ܐ ܒܢܘܬ̈ܐ ܥܠܝܡ̈ܐ ܥܠܝܡܘܬ̈ܐ، ܢܝܫ̈ܐ ܘܓܒܪ̈ܐ ܟܠܗ، ܕܡܚܕܪܝܢ ܪܡܚܠ ܐܝ ܕܪܒܐ ܩܘܕܪܝܢ ܒܥܒܕܝܢ ܒܨܠܘܬܐ ܒܟܠ ܡܢܕܝ ܟܡܝܠܐ ܒܕܘܟܬܝܗܝ. ܦܝܫܝ ܫܘܚܬܐ ܬܪܬܝ ܘܦܠܓܐ ܒܘܠܐ ܠܝܘ ܣܦܪܝܬܐ ܝܥܢܝ، ܘܠܡܚܠܨܢ ܟܠ ܡܢܕܝ ܘܐܙܢܐ ܒܬܪܟܐ. ܡܘܚܐ ܝܘܡܐ ܕܝܠܢܝܐ ܐܠܝܢܐ، ܐܫܬܐ ܕ11 ܐܫܬܐ ܕܟܘ ܥܒܪܝܢ ܠܥܕܬܐ، ܗܝ ܪܡܚܠ ܟܘ ܒܥܒܕܝܢ ܐܝܒܗ ܒܫܪܪܐ، ܡܚܕܪ ܠܢ ܠܝܘܡܐ ܕܘ ܥܐܕܐ، ܕܘ 25 ܒܝܪܚܐ ܕܥܒܝܪ ܠܢ. ܡܘܚܐ ܝܘܡܐ ܓܠܒܐ ܕܝܠܢܝܐ ܘܡܦܨܚܢܐ ܐܠܝܢܐ ܒܛ ܡܢ 17 ܫܢ̈ܐ ܕܦܝܫܝ ܝܢܐ ܒܥܕܬܐ ܥܬܝܩܬܐ، ܥܕܘܟ ܚܘܙܝܢ ܪܘܚܝܢܐ ܒܓܘ ܕܥܕܬܐ ܚܕܬܐ، ܟܠ ܒܣܝܡܘܬܐ ܘܪܚܐ ܕܡܟܡܠܐ ܐܬܝ ܫܡܫܘܬܐ، ܕܡܟܡܠܐ ܐܗܐ ܚܦܝܛܘܬܐ ܕܟܬܠܢ ܐܚܢܢ ܘܒܥܠܝܡܘܬܗ ܓܒܪ̈ܐ ܘܢܫ̈ܐ ܟܠܗ ܥܡ ܚܕܘܕ̈ܐ ܓܠܒܐ ܡܦܨܚܘܢܐ ܝܢܐ. ܒܫܪܪܐ ܐܒܘܢܐ، ܬܘܕܝ ܓܠܒܐ ܘܒܪܟ ܡܪܝ ܐܒܘܢܐ. وهلا تنضل مع مقابلة مع ضيف تاني. أهلا وسهلا ديريتو تيودورا، تقدري تعرفينا شوي على حالكي؟ مساء الخير، وإن شاء الله أعياد مجيدة. أنا الراهبة تيودورا، إحدى راهبات دير القديس مار يعقوب البرادعي اللي مقره في لبنان العطشانة في بيروت. أهلا وسهلا ديريتو. ديريتو، مثل ما نعرف كلياتنا، المجوس قدموا هدايا كتير لطفل المغارة، بس كتير أشخاص منا ما عم يعرفوا أشني هالمعاني أو الدلالات الروحية لهالهدايا. تقدري هيك شوي تعرفينا أشني المعاني؟ المجوس قدموا للرب يسوع ذهب ولبان ومر. الحلو إنه المجوس لم يكونوا يعرفوا الرب يسوع ولا كانوا يعرفوا نبوات العهد القديم عن مجيء المخلص. عندما أتوا المجوس بقرابينهم للرب يسوع، قربوا له ذهب، والذهب هو عادة هدية تقدم من الملوك إلى ملوك، من ملك إلى ملك. فرمز هذه الهدية أنه اعترافهم ضمنا، كانوا عم يعترفوا بالرب يسوع أنه هو ملك الملوك ورب الأرباب، فكان هذا المقام يستحق أن يقدم له الذهب. ثم قدموا له أيضا اللبان، وهو مادة تستخدم عند الكهنة في العبادات. فهكذا اعترفوا ضمنا أنه هذا المولود هو الكاهن الأعظم، فقدموا له اللبان، وأيضا قدموا المر، مع أنه عم يقدموه لطفل اعترفوا فيه أنه هو ملك الملوك وهو الكاهن الأعظم، لكن أيضا اعترفوا ضمنا عن مسيرة حياته أنه هذا سيمر في درب آلام، لأن المر يقدم أو يحنط به عادة الأموات. فاعترفوا به ضمنا أنه هذا ملك الملوك والكاهن الأعظم سوف يجتاز درب آلام، سوف يكفن بالمر، وهذا اعتراف أيضا بآلام. يعني ببساطة عبر الهدايا قدموا أيقونة عن حياة الرب يسوع، صورة عن حياة الرب يسوع واعتراف إيماني كامل به. فالحلو في المجوس عندما قدموا القرابين، أتوا بقرابينهم، بأغلى القرابين، مع اعترافهم بحياة الرب يسوع أنه هو كونه ملك الملوك والكاهن الأعظم، وأيضا سوف يجتاز درب الموت، لم يشككوا، لم يسألوا عن هذا الطفل، يعني ما جادلوا وآمنوا فيه بدون انقسام. فهذا الأمر كان صورة لنا نحن المؤمنين أيضا، كيف نستطيع أن نؤمن بالرب يسوع طفل المغارة بدون انقسام وبدون جدال. يا ليت يكون عندنا هذا الإيمان البسيط اللي قدموه المجوس في تقدمتهم لقرابينهم. وأيضا أثمن هدية ممكن قد نتساءل، الجميع يتساءل: ماذا يمكن أن نقدم للرب يسوع؟ ما هو الأثمن الذي ممكن أن نقدمه للرب يسوع؟ الحقيقة الإيمان بالرب يسوع هو الذي دفع المجوس أن يقدموا الهدايا، ونحن اليوم نستطيع أن نقدم إيمان مستقيم قويم، هو أثمن شيء نستطيع أن نقدمه للرب يسوع، إيماننا به، إنه هو رب الأرباب، ملك الملوك، الكاهن الأعظم، السيد الخالق، الطفل الذي تجسد. الرب تجسد وصار طفل المغارة، ونحتفل به كطفل هاليوم، وهو ملك الملوك رب الأرباب، مخارجه مثل ما يقولون الآباء، مخارجه منذ القدم. فإذا ثمرة إيماننا، ثمرة شفاه معترفة باسمه مقرونة بأعمال تناسب هذا الإيمان، هي أفضل هدية نستطيع أن نقدمها، مو بس اليوم في أعياد الميلاد، في عيد ميلاد ربنا، إنما دائما. وراح تكون هذه الهدية أيضا قيمة تليق بمقام الرب يسوع يوم نلتقي فيه في القيامة العامة، لأنه ليست هدية زائلة ولا تخص هذا العالم، إنما هي هدية إلى الأبد تليق بالرب يسوع، الإيمان القويم المقرون بالأعمال الملائمة والموافقة لهذا الإيمان. ܐܡܝܢ. ܬܘܕܝ ܓܠܒܐ ܕܝܪܝܬܘ ܪܚܝܡܬܘ ܥܠ ܗܠ كلمات الحلوين. ܦܪ̈ܓܘܢܐ ܪ̈ܚܝܡܐ، ܐܥܕܘ ܐܡ ܩܒܠܘܢܘܬܘ ܬܐܝܡܝ، ܘܐܥܕܘ ܟܦܝܫܝܢܐ ܥܡ ܥܠܝܡ̈ܐ ܘܥܡ ܥܠܝܡܘܬܘ، ܟܚܘܙܝܢܐ ܡܢ ܡܛܝܒ̈ܐ ܝܠܢ ܠܝܘܠ concert. ܟܗܢ̈ܐ ܡܝܩܪ̈ܐ، ܥܡܘܢ ܛܝܒܘܢ، ܒܫܝܢܐ ܐܝܒܝܟܘܢ ܐܕܝܘܡܐ. ܟܒܥܝܢ ܡܫܪܝܢ ܐܘܫܗܪܢܐ ܘܪܘܚܢܐ ܒܨܠܘܬܐ ܡܪܢܝܬܐ، ܡܦܘܡܐ ܕܐܒܘܢ ܡܥܢܝܐ ܡܪܝ ܝܘܠܝܘܣ ܥܒܕ ܐܠܐܚܕ ܫܒܘ. ܒܪܟ ܡܪܝ سيدنا ܘܦܩܘܕ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕܕܐ ܘܫܪܝܪܐ ܐܡܝܢ. ܐܒܘܢ ܕܒܫܡܝܐ، ܕܝܬܩܕܫ ܫܡܘܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܘܟ ܐܝܟ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܨܒܥܢܢ ܝܘܡܢ̈ܐ، ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟ ܕܐܘܦ ܚܢܢ ܫܒܩܢ ܚܝܘܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܘ ܠܢ ܡܢ ܒܝܫܐ. ܡܝܬܘܬ ܕܝܠܘܟ ܗܝ ܡܠܟܘܬܐ، ܚܝܠܐ ܘܫܦܚܬܐ ܠܥܠܡ ܥܠܡܝܢ ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܚܕܕܐ ܘܫܪܝܪܐ ܐܡܝܢ. ܒܥܝܢ ܩܕ ܫܡܥܝ ܡܘ ܡܠܟܐ، ܐܙܢ. ܒܘܩܘܟ ܗܘ ܕܚܙܐ ܠܗ ܡܘ ܡܕܢܚܐ، ܟܠܐ ܟܘܬܗ ܩܘܡܝܐ، ܘܟܠܝ ܠܠܥܠ ܕܐܝܟܐ ܐܘܢܐ ܥܡܗ ܟܬܘܐ. ܒܥܝܢ ܩܕ ܚܙܐ ܠܗ ܐܘܟܘܟ ܗܘܐ ܦܨܝܚܝ ܗܘܘ ܦܨܝܚܘܬܐ ܓܠܒܐ ܪܒܬܐ. ܘܐܬܢ ܠܒܝܬܐ، ܘܚܙܐ ܠܗ ܐܘܢܐ ܥܡܗ ܥܡ ܡܪܝܡ ܝܗ ܡܝܬܐ، ܘܒܪܟ ܐܠܗ، ܘܣܓܕ ܐܠܗ، ܘܦܬܚܗ ܐܓܙܬܗ، ܡܩܕܡ ܐܠܗ ܕܗܒܐ، ܡܘܪܐ ܘܠܒܘܢܬܐ. Efter att ha lyssnat till kungen gav de sig iväg, och stjärnan som de hade sett gå upp gick före dem, tills den slutligen stannade över den plats där barnet var. När de såg stjärnan fylldes de av stor glädje. De gick in i huset, och där fann de barnet och Maria, hans mor, och föll ner och hyllade honom. De öppnade sina kistor och räckte fram gåvor: guld, rökelse och myrra. ܟܐܬܐ ܙܒܢܐ ܕܟܙܐ ܐܦܐ ܐܘ ܥܐܕܐ ܕܡܘܠܕܐ ܘܐܚܢܢ ܗܫ ܟܐ ܡܫܓܫܝܢ ܒܫܩܠܐ ܕܙܝܢܬ ܘܕܓܘܠܐ ܕܐܘ ܥܐܕܐ ܘܛܝܒܐ ܕܚܠܝܘܬܐ ܘܕܡܐܟܠܢ̈ܐ. ܐܠܐ ܒܫܪܪܐ ܟܐ ܛܥܝܢܐ ܐܢܘ ܐܗ ܚܝܝܕܢ ܘܦܘܪܩܢܝܕܢ ܡܙܪܝܢܐ ܒܐܘ ܡܬܝܐ ܕܡܫܝܚܐ ܡܩܕܫܐ. ܦܬܘܟܘܢ ܝܐ ܐܚܘܢܘܢܝܕܝ، ܡܠܒܩܝܢܐ ܒܐ ܣܘܟܠܐ ܪܒܐ، ܐܗ ܣܘܟܠܐ ܡܩܕܡ ܠܗ ܠܢ ܡܪܢ ܝܫܘܥ ܡܫܝܚܐ ܒܐܘ ܡܘܠܕܝܕܗ. ܬܘܟܘܢ ܡܬܡܟܚܝܢܐ، ܝܥܢܝ ܡܢܚܬܝܢܐ ܪ̈ܘܚܝܢܐ. ܚܕ ܐܝܕܪ ܒܐܘ ܐܠܗܝܕܢ ܕܡܟܚ ܠܗ ܪܘܚܗ، ܡܬܘܠܕ ܠܗ ܒܐܪܝܐ ܫܝܛܐ. ܘܦܪܣܝܢܐ ܚܘܒܐ ܘܫܠܡܐ، ܘܡܥܘܢܝܢܐ ܐܡ ܡܣܟܢ̈ܐ ܘܣܢܝܩܝ̈ܐ. ܡܕܡܝܢܐ ܐܝܒܗ، ܘܗܘܝܢܐ ܐܘ ܢܘܗܪܐ ܕܡܢܗܪ ܐܘ ܥܠܡܐ ܟܠܗ. Ibland firar vi jul och vi ägnar oss åt inköp av dekorationer, kläder och godis. Och vi glömmer faktiskt att vårt liv och frälsning är knutna till den heliga Kristi ankomst. Så kom till oss, mina kära, låt oss lägga all fokus på de riktiga betydelserna till födelsen. Betydelser som Jesus gav oss på hans födelsedag. Låt oss vara anspråkslösa som vår anspråkslösa fader som föddes i en ynklig grotta. Låt oss sprida kärlek, fred och hjälpa de fattiga och behövande. Låt oss likna Fadern och vara ljuset som lyser upp världen. ܒܡܢܣܒܬ ܕܐܝ ܝܘܡܐ ܫܦܝܪܐ ܕܫܢܬܐ، ܐܝ ܝܘܡܐ ܕܡܠܐ ܠܗ ܐܗ ܚܝܝܕܢ ܘܚܝ̈ܐ ܕܟܠ ܒܪܢܫܐ ܒܦܨܝܚܘܬܐ ܘܚܘܒܐ. ܟܢܝܫܝܢܐ ܕܡܚܟܝܢܐ ܥܡ ܚܕܕܐ ܐܘ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܡܩܕܫܐ. ܐܘ ܡܘܠܕܐ ܕܠܝܬ ܐܝܒܗ ܥܬܡܙܘܟ، ܠܐܢܘ ܐܝܒܗ ܟܐ ܡܣܬܩܒܠܝܢܐ ܐܘ ܡܠܟܐ ܕܡܠܟ̈ܐ، ܐܘܢܐ ܥܡܗ ܕܡܥܪܬܐ ܘܕܝܦܝܕܢ ܘܫܦܝܐ. ܬܘܟܘܢ ܡܣܬܩܒܠܝܢܐ ܠܗ ܒܬܫܒܚܬܐ ܘܒܙܡܪ̈ܐ. ܦܬܚܝܢܐ ܠܗ ܐܠܗ ܒܒܘܬܝܕܢ ܒܟܠ ܚܕܘܐ ܘܦܨܝܚܘܬܐ ܪܒܬܐ. I årets vackraste dagar, dagar som fyller varje människas liv med glädje och fred. Vi samlas idag för att fira vår Herre Jesu Kristi födelse. En födelse som aldrig kan knytas till mörkret. Vi tar emot kungarnas konung. Grottans barn, Jesu Kristi, är vår rena gäst. Vi välkomnar honom med beröm och psalmer. Vi välkomnar honom med all stor glädje. Och samtidigt så skulle jag vilja passa på att välkomna kyrkokören som i sin tur ska ta oss till en avlägsen plats där de ska få oss att känna oss i ett riktigt oöverträffat förhållande med vår framtida kung. ܬܘܟܘܢ ܥܡ ܚܕܕܐ ܡܣܬܩܒܠܝܢܐ ܐܘ ܡܠܟܝܕܢ ܝܫܘܥ ܡܫܝܚܐ، ܩܘܠܢ̈ܐ ܘܠܚܢ̈ܐ ܕܥܕܬܐ، ܡܥܠܡ̈ܐ ܘܥܠܡܬ̈ܐ ܕܥܕܬܐ، ܦܘܬܘܢ. ܛܘܪܐ ܕܝܗܘܕܝܐ ܢܡܘܣ ܛܚܝܢ ܩܠܐ ܕܚܕܘܬܐ. ܒܥܕܢܐ ܕܣܒܪ ܢܘܪܢܐ، ܒܥܕܢܐ ܕܣܒܪ ܢܘܪܢܐ، ܠܥܩܪܘܬܐ ܘܒܬܘܠܘܬܐ. ܡܢ ܐܝܡܐ ܟܠ ܝܗܘܕܝ ܕܡܐ ܕܡܪܬܝܬܐ ܨܝܕܐ، ܥܘܠܐ ܕܒܥܘ ܒܗܘ ܚܘܕܝ، ܥܘܠܐ ܕܒܥܘ ܒܗܘ ܚܘܕܝ، ܡܢ ܕܢܦܠ ܫܠܡܟ ܒܕܢܐ. ܡܪܝܡ ܥܒܘܪ ܒܕܝܠ ܢܦܫܐ، ܗܘ ܕܥܒܕ ܠܘܬ ܪܒܬܐ، ܕܠܝܗܘ ܢܬܠܘܢ ܡܢ ܗܘܫܐ، ܕܠܝܗܘ ܢܬܠܘܢ ܡܢ ܗܘܫܐ. ܛܘܒܐ ܟܠܝܢ ܫܪܒܬܐ، ܛܘܒܐ ܟܠܝܢ ܫܪܒܬܐ. ܥܠܝܡܘܬܗ ܢܥܡܬܗ ܘܥܠܝܡܘܬܗ ܪܒܬܗ. ܬܘܕܝ ܣܓܝ، ܕܘܡܐ ܕܡܩܕܡ ܟܠܢ، ܘܕܥܘܪܝܢܐ ܕܚܘܙܝܢܢ ܒܐܬܪ ܫܘܠܛܢ ܐܩܠܚܪܬ. ܡܥܠܝܘܬܗ ܕܡܪܝ ܝܘܠܝܘܣ ܥܒܕܠܐܚܕ ܫܒܘ، ܐܘܪܥܝܘ ܕܡܪܥܝܬܐ ܕܐܢ ܡܒܪܟܬܐ ܪܘܡ ܐܝܩܪܘ ܒܪܟ ܡܪܝ، ܟܗܢ̈ܐ ܡܝܩܪ̈ܐ، ܡܛܝܒ̈ܐ ܪ̈ܚܝܡܐ. ܟܦܝܘܬܗ ܒܣܝܡܬܗ ܝܘ ܐܗܐ ܥܐܕܐ ܕܡܪܢ ܘܡܘܠܘܕܝܕܗ، ܕܐܬܢ ܥܠܝܢܐ ܫܢܬܗ ܐܚܪܝܬܗ ܡܥܕܥܕܝܢܐ ܥܡ ܚܕܘܕ̈ܐ ܒܥܕܬܐ ܕܝܢ ܡܒܪܟܬܐ. ܦܨܝܚܘܝܐ ܝܢܐ ܕܟܬܬܘ ܒܝܢܘܬܝܢܐ، ܛܠܒܝܢܐ ܠܟܘܢ ܒܫܡܐ ܕܥܕܬܗ ܐܗܐ ܥܐܕܐ ܕܡܪܢ ܗܘܢ ܒܪܝܟܐ ܠܟܠܝܟܘܢ. ܟܬܠܢ ܣܒܪܗ ܒܨܠܘܬܗ ܕܐܒܘܢ ܡܥܠܝܘ ܕܩܕܝܫܐ ܕܝܕܢ ܡܪܝ ܝܥܩܘܒ، ܬܗܘܝܐ ܐܝ ܫܢܬܗ ܚܕܬܗ ܫܢܬܗ ܕܒܘܪܟܘܬܗ، ܫܢܬܗ ܕܦܨܝܚܘܬܗ ܒܒܪܝܬܗ ܟܠܗ، ܕܝܠܗ ܢܘܐܝܬ ܐܝܟܘ ܕܟܬܠܢ ܥܡܗ ܡܕܝܕܢ ܒܒܪܝܬܗ ܟܠܗ. ܐܕܝܘܡ ܕܝܠܗ ܢܘܝܘ ܠܓܢܝܢܐ، ܒܥܕܬܗ ܕܡܪܝ ܝܥܩܘܒ ܢܨܝܒܝܢܘܝܐ ܒܣܘܕܪܬܐܠܝܐ، ܟܡ ܚܓܝܢܐ 10 ܐܫܢ̈ܐ ܕܩܘܪܒܐ ܐܠܗܝܘ ܕܡܩܪܒ ܒܥܕܬܐ. ܚܕ ܝܘܡܢ̈ܐ ܡܩܡ 10 ܐܫܢ̈ܐ ܒܬܪ 2008، ܘܡܕ ܕܝܟܬܘ ܕܟܬܬܘ ܥܕܘ ܝܕܝܘܐ، ܗܫ ܟܬ ܗܘܐ ܛܝܢܗ، ܗܫ ܟܬ ܗܘܐ ܩܝܣ̈ܐ، ܗܫ ܟܬ ܗܘܐ ܓܠܒܐ ܡܝܕܘܢ̈ܐ ܠܐ ܬܘܝܢܐ ܟܡܝܠܐ، ܐܒܘܢ ܡܥܠܝܘ ܗܘܡܪ ܟܕ ܡܨܠܝܢܐ ܘܩܘܪܒܐ ܐܠܗܝܘ ܝܘܡܐ ܕܥܐܕܗ ܒܬܪ 2008. ܐܠܗܐ ܗܘܡܪ ܪܬܒ ܠܗ ܟܠ ܡܕܐ، 25 ܒܝܪܚܐ 2008، ܒܥܕܬܐ ܗܘܝܢܐ، ܐܝ ܡܥܠܝܘܬܗ ܕܡܪܝ ܝܘܠܝܘܣ ܡܩܪܒ ܠܗ ܘܩܘܪܒܐ ܐܠܗܝܘ ܒܥܕܬܐ. ܦܡܘܚܣ ܐܕܝܘܡ ܕܝܠܗ ܢܘܝܘ ܟܡ ܚܓܝܢܐ ܥܡ ܚܕܘܕ̈ܐ. ܡܚܘܝ ܠܢ ܚܘ ܡܣܕܪܗ ܢܥܝܡܗ، ܡܕ 10 ܩܛܝܢܘܬܗ، ܐܝ ܕܪܒܘܐ ܘܫܘܪܝܘ ܕܥܕܬܐ، ܐܢ ܐܠܗܐ ܕܨܘܒܐ، 17 ܒܝܪܚܐ ܕ5، 2019، ܟܗܘܐ ܐܘ ܝܘܡܐ ܕܩܘܕܘܫܐ ܕܥܕܬܝܕܢ، ܕܟܬ ܗܘܐ ܠܢ ܬܡܢܝܐ ܡܢ ܐܒܗ̈ܬܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، تقريبا ܦܠܓܐ ܕܘܣ ܝܢܐ ܕسيدنا، ܝܢܐ ܩܠܝܐ، ܗܪ ܟܐ ܗܘܝܢܐ ܥܡ ܡܥܠܝܘܬܗ ܕسيدنا ܡܩܕܫܐ ܐܝ ܥܕܬܝܕܢ. ܐܢ ܐܠܗܐ ܕܨܘܒܐ ܒܘ ܝܘܡܐ ܗܘ ܟܣܝܡܝܢܐ ܥܕ ܥܐܕܗ ܪܒܐ ܠ10 ܐܫܢ̈ܐ ܕܩܕܘܫܐ. ܐܕܝܘܡ ܟܡ ܟܬܦܝܢܐ ܒܡܣܕܪܗ ܢܥܝܡܗ، ܐܝ ܕܪܒܘܐ ܘܫܘܪܝܝܕܐ، ܐܝ ܟܐܦܐ ܩܕܡܝܬܐ ܕܡܛܝܐ ܡܡܪܝ ܝܥܩܘܒ ܢܨܝܒܝܢܘܝܐ ܡܢܨܝܒܝܢ، ܐܡܛܝܐ خصوصي ܡܬܡܐ، ܐܝ ܡܥܠܝܘܬܗ ܕسيدنا ܡܚܬܘ ܠܗ ܒܥܕܬܐ، ܪܟܝܒܐ ܐܥܠܐ، ܐܝܟ ܕܐܡܝܪ ܠܗ ܠܡܪܢ، ܠܡܪܝ ܦܛܪܘܣ، ܗܬܐ ܕܝܫܘܥ، ܘܥܠ ܝܫܘܥ ܟܒܘܢܝܢܐ ܐܘ ܒܝܬܝܕܝ، ܠܐ ܐܗܘܬ، ܠܐ ܐܪܝܚܘܢܐ، ܠܐ ܐܫܠܩܬ ܩܘܕܪܝ ܗܝܙܝܠܗ. ܩܐ ܣܕܘܐ ܐܝ ܗܝܡܢܘܬܐ، ܩܐ ܣܕܘܐ ܐܝ ܚܘܒܐ ܕܟܬܝܐ ܒܝܢ ܕܐܢܐ ܒܢܝ̈ ܕܥܕܬܐ ܕܡܪܝ ܝܥܩܘܒ، ܕܗܬܘ ܒܚܝܠܬܟܘܢ، ܒܗܝܡܢܘܬܬܟܘܢ، ܒܚܘܒܐ ܕܡܚܘܐ ܠܟܘܢ، ܡܟܠ ܡܕܐ ܩܕܝܪܝܢܐ ܒܘܢܝܢܐ ܐܝ ܥܕܬܐ ܥܡ ܚܕܘܕ̈ܐ، ܘܣܝܡܝܢܐ ܠܗ. ܝܫܘܥ ܪܒܬܐ ܝܘ، ܥܫܢܬܐ ܝܘ، ܟܬܠܢ ܣܒܪܗ ܟܕ ܦܝܫܐ ܠܥܠܡ، ܘܡܕܐ ܠܐ ܟܡ ܗܘܝܙ ܠܗ ܘܠܐ ܟܡ ܙܚܙܚ ܠܗ. ܛܘܪܝܢܐ ܚܘ ܥܕܘ ܟܟܐ ܥܡ ܡܣܕܪܗ ܢܥܝܡܗ، ܒܣ ܕܚܘܙܝܢܐ ܐܝ ܕܪܒܘܢܐ ܝܘܡܢ̈ܐ ܟܡܢܘ ܓܠܒܐ ܡܢܟܘܢ ܠܐ ܬܘܝܢܐ ܗܪ ܟܐ ܒܘ ܙܒܢܘܗ، ܚܙܝܘ ܟܟܐ ܥܣܩܘܬܗ ܕܐܟܝܠܢ ܗܢܝ ܕܟܬ ܗܘܝܢܐ ܗܪ ܟܐ ܕܐ. ܚܘܙܝܢܐ ܐܘ ܡܣܕܪܗ ܥܡ ܚܕܘܕ̈ܐ، ܒܠܟܐ ܕܘܡܢܐ ܟܡܘ ܡܠܣܬܢܝܢܐ ܩܐ ܕܐܘ ܡܣܕܪܗ ܡܠܟ، ܒܣ ܕܥܝܬܘ ܡܢ ܗܘܝܢܐ ܐܣܘܪܬܢܟ، ܗܢܝ ܕܠܐ ܬܘܝܢܐ ܗܪ ܟܐ ܕܐ. ܬܘܕܝ. ܫܠܡܐ ܥܠܝܟܘܢ ܚܒܝܒ̈ܝܕܢ، ܐܢܐ ܒܢܝ̈ ܥܕܬܝܕܢ، ܥܐܕܐ ܒܪܝܟܐ، ܒܪܝܟ ܡܘܠܘܕܝܗ ܕܡܪܢ. ܐܝ ܝܘܡܢ̈ܐ ܝܘܡ̈ܐ ܡܨܚܘܢ̈ܐ ܝܢܐ ܠܗܘ ܥܡܐ ܡܫܝܚܝܐ، ܓܘܢܐܝܬ ܗܢܝ ܕܟܡ ܥܐܕܝ ܥܐܕܐ ܙܥܘܪܐ ܒܐܝ ܝܘܡܢ̈ܐ ܕܟܬܝܐ 25 ܒܝܪܚܐ. ܡܘܠܘܕܐ ܒܪܝܟܐ ܠܐܢܐ ܒܢܝ̈ ܕܥܕܬܐ ܕܐܢ ܐܝܣܪܝܬܘܢ ܐܪܬܘܕܘܟܣܝܬܘܢ، ܘܒܨܪ ܢܝܡܐ ܪܥܝܬܐ ܕܐܢ ܐܝܡܐ ܪܥܝܬܘܗ ܕܣܘܝܕ ܘܣܟܢܕܝܢܒܝܐ، ܘخاصة ܕܥܕܬܐ ܕܡܘܪܝ ܝܥܩܘܒ، ܕܗܘ مركز ܕܝܡܐ ܪܥܝܬܐ ܕܐܢ ܗܪ ܟܐ ܝܗܘ. ܐܚܢܢ ܒܐܝ ܝܘܡܢ̈ܐ ܟܘܬܝ ܕܒܘܠܝܢܐ ܐܝܡܐ ܐܝ ܥܕܬܐ ܡܩܕܫܘ ܒܫܢܬܐ 2008 ܘ2009. ܒܐܝ ܝܘܡܢ̈ܐ بالنفس ܫܘܪܝ ܗܘܐ ܝܢܐ، ܐܝ ܕܪܒܐ ܡܚܕܪܝ ܗܘܐ ܝܢܐ ܐܦܠܚܘܢ̈ܐ ܚܪ̈ܘܝܐ ܠܓܢ ܥܡܪܐ ܕܥܕܬܐ. ܟܘܬܝ ܕܒܘܠܝ، ܐܚܢܢ ܐܘܠܐ ܓܘ ܕܗܘ ܥܐܕܐ، ܗܘܠ ܣܥܬ 1 ܦܘܬܬ ܨܦܪܝܬܐ ܦܝܫܝ ܝܢܐ ܐܝ ܕܪܒܐ ܥܠܝܡ̈ܐ ܡܚܕܪܝ ܗܘܘ ܠܓܢ ܥܡܪܐ ܕܥܕܬܐ ܘܐܦ ܒܗܪܗ ܘܟܠ ܡܢܕܝ. ܘܥܐܕܐ ܕܗܘ ܡܘܠܘܕܐ، ܥܐܕܐ ܓܠܒܐ ܩܕܝܫܐ ܘܐܠܗܝܐ، ܟܡܐ ܕܟܪܝ ܝܢܐ ܐܝܒܗ ܗܘ ܡܘܠܘܕܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܣܬܐ ܐܝܒܗ ܒمناسبات ܟܡܐ ܕܟܪܝ ܝܢܐ ܕܐܝܡܐ ܡܘܠܕ ܠܗ ܐܝ ܥܕܬܬ̈ܐ ܒܒܢܝܢܐ ܚܕܬܐ، ܐܝ ܥܕܬܐ ܕܡܘܪܝ ܝܥܩܘܒ ܕܢܨܝܒܝܢ. ܥܒ̈ܕܐ ܘܬܥܒ̈ܐ ܓܠܒܐ ܐܝܒܗ ܒܥܕܬܐ. ܗܢܝ ܕܐܙܢܗ ܓܠܒܐ ܐܙܝܗ، ܐܠܗܐ ܡܚܣܢ ܠܗ ܬܥܒ̈ܐ ܐܝܒܗ، ܘܗܢܝ ܕܟܬܢ̈ܐ ܒܚܝܐ ܐܠܗܐ ܡܘܪܚ ܥܡܪ̈ܝܗ ܘܬܘܕܝ ܐܠܗ ܓܠܒܐ. ܗܢܝ ܕܬܥܒ̈ܐ ܐܝܒܗ، ܐܝܕܐ ܡܝܩܪܝ ܗܘ ܡܪܚܘܩܐ. ܐܝ ܥܕܬܐ ܕܡܘܪܝ ܝܥܩܘܒ، ܥܕܬܐ ܟܬܠܗ ܡܩܘܡܐ ܘܟܬܠܗ مركز ܓܠܒܐ ܪܒܐ. ܐܚܢܢ ܥܘܕܐ ܟܝܒܢ ܕܡܝܢܐ، ܐܝ ܥܕܬܐ ܕܡܘܪܝ ܝܥܩܘܒ، ܕܟܬܢܐ ܗܪ ܟܐ ܒܣܘܕܬܪܝܐ، ܪܒܬܪ ܥܕܬܐ ܕܟܝܬ ܐܝܒܗ ܡܗܝܡܢ̈ܐ ܒܒܪܝܬܐ ܟܠܗ. ܐܝ ܥܕܬܐ ܕܡܘܪܝ ܝܥܩܘܒ ܠܚܘܕܗ ܟܝܬ ܐܝܒܗ، تقريب ܕܘܡܐ ܕܟܝܬ 3000 ܐܝܩܪ̈ܬܐ، 3000 عائلات ܝܥܢܝ. ف3000 عائلات ܠܬܝܘ ܐܫܡܘ، ܗܢܘ ܡܕܐ ܟܡܫܒܚ ܠܐܠܗܐ، ܘܗܢܘ ܡܕܐ ܕܟܬܘܪܐ ܠܢ ܐܚܢܢ، ܗܘܐ ܠܢ ܫܘܒܗܪܐ ܒܥܕܬܐ ܕܝܢ، ܗܘܐ ܠܢ ܫܘܒܗܪܐ ܒܡܫܝܚܐ ܕܝܢ، ܗܘܐ ܠܢ ܫܘܒܗܪܐ ܒܥܡܐ ܕܝܢ، دائما ܟܡܚܪܟ ܘܟܣܘܝܐ ܡܝܕܘܢ̈ܐ ܠܓܢ ܐܝ ܥܕܬܐ ܦܝܫܘ ܠܥܘܡܪܐ ܝܪܝܟܐ. طبعا ܥܘܕܐ ܒܥܕܬܬ̈ܐ، ܟܡܐ ܕܟܪܝ ܝܢܐ ܗܘ ܝܘܡܐ ܕܦܬܝܚܘ ܐܝܒܗ ܐܝ ܥܕܬܐ، ܗܘ ܝܘܡܐ ܕܗܘ ܩܝܪܐ ܩܡܝܐ، ܐܢܐ ܩܨܕܢܐ ܗܘ ܥܐܕܐ تماما. لأن ܒܗܘ ܥܐܕܐ ܕܗܘ ܡܘܠܘܕܐ، أول ܩܝܪܐ ܣܡܠܢ ܘأول ܢܩܐ ܕܟܡܚܬܦܠܝ ܝܢܐ ܒܦܬܘܚܐ ܕܥܕܬܐ، ܒܬܪ ܐܬܝ ܗܘܐ ܗܘ ܥܐܕܐ ܕܗܘ ܩܘܕܘܫܐ ܕܐ ܒܓܝܪ̈ܐ ܝܘܡܐ ܐܬܝ ܗܘܐ. ܗܢܘ ܗܘ ܡܝܕܢܐ ܕܟܘܒܢܐ ܕܐܡܪܢܘܟܘܢ ܘܬܘܕܝ ܐܠܟܘܢ ܘܐܠܗܐ ܒܪܟܘ ܚܠܡܢܐ، ܘܥܐܕܐ ܒܪܝܟܐ ܘܫܢܬܐ ܒܪܝܟܬܐ ܥܠ ܟܠܟܘܢ. إن شاء الله ܐܝ ܫܢܬܐ ܕ2019 ܗܘܝܐ ܫܢܬܐ ܕܒܘܪ̈ܟܬܐ ܘܛܘܒ̈ܬܐ ܠܥܠܡܐ ܕܝܢ ܘܣܘܪ̈ܝܝܐ ܒܒܪܝܬܐ ܟܠܗ. ܒܫܘܪܐ ܝܘܡܐ ܦܨܚܢܐ ܗܘܐ ܓܠܒܐ ܗܘ ܝܘܡܐ ܕܐܬܝܢܐ ܡܚܕܪܢ ܟܠ ܡܕܐ ܠܫܢ ܒܬܪ ܒܝܘܡܐ ܕܟܬܒܐ ܗܘ ܝܘܡܐ ܕܡܘܠܕ ܡܪܢ ܝܫܘܥ ܡܫܝܚܐ، 25 ܒܝܪܚܐ، ܕܟܘܢ ܗܘ ܩܡܝܐ ܕܦܬܚܝ ܝܢܐ ܐܝ ܥܕܬܐ ܘܡܨܝ ܣܘܕܐ ܩܡܝܬܐ ܐܝܒܗ. ܐܘܟܐ ܡܝܩܡ ܒܝܘܡܐ، ܡܝܩܡ ܒܠܠܝܐ 14 ܒܝܪܚܐ، ܕܟܘܢ ܗܘ ܩܡܝܐ، ܠܐܬܝ ܡܢ ܒܘܢܩܘܣܐ ܒܝܢ 150 ܠ170 ܐܢܫ̈ܐ ܓܘ ܕܝ ܥܕܬܐ، ܡܪܟܘܕܐ ܡܚܬܐ ܐܬܪܝܬܐ ܕܟܘܚܘܣܬܐ ܟܠܗ ܚܦܬܐ ܒܚܦܬܐ ܡܚܬܐ ܥܠ ܝܪܥܐ ܗܘܐ ܝܢܐ، ܒܟܪܬܘܢܐ ܗܘܐ ܝܢܐ، ܡܦܩܝܢ ܘܙܝܢܐ ܗܘܠ ܫܥܬܐ 2 ܢܩܘܣ ܪܘܒܥܐ ܟܡܠܬܐ، ܕܦܩܢ ܗܘ ܚܪܘܝܐ ܕܐܙܠ ܠܕܗܘ ܒܝܬܐ، ܠܫܢ ܕܪܡܚ ܠܫܥܬܐ 9 ܕܒܝܬ ܣܘܣܘ. ܕܗܘ ܥܐܕܐ ܕܡܪܢ ܝܫܘܥ ܡܫܝܚܐ أول نقلة ܒܥܕܬܐ ܐܪܬܘܕܘܟܣܝܬܐ ܓܘ ܥܡܐ ܕܥܘܪܝ. ܫܢܬܐ ܕ2004 ܣܡܠܢ comité، ܡܠܢ ܬܓܪ̈ܝܢܐ ܡܥܡܪ̈ܝܢܐ ܥܕܬܐ، ܥܕܬܐ ܕܝܢ ܥܕܬܐ ܕܡܪܝ ܝܥܩܘܒ ܥܬܝܩܬܐ ܒܫܘܦܐ. 2007 ܒܝܪܚܐ ܕ9 ܡܚܕܬܢ ܐܒܗ̈ܬܐ ܕܥܕܬܐ. 2008، 25 ܒܝܪܚܐ ܕ12 ܥܒܪܝܢܐ ܡܨܠܝܠܢ ܒܝܗ. 17 ܒܝܪܚܐ ܕ5 ܗܘܐ ܗܘ ܩܕܝܫܐ ܕܡܘܬܐ ܕܡܪܝ ܝܥܩܘܒ ܢܨܝܪܝ، ܗܪܟܐ ܒܬ ܘܡܘܝܘܡܐ ܘܐܚܢܢ ܟܡ ܕܘܡܝܢܐ ܩܐ ܚܝܠܐ ܕܐܣܝܘܬܐ ܓܘܗ ܕܡܣܝܚܝ̈ܐ ܓܠܒܐ، ܕܓܘ ܥܡܐ ܟܠܗ ܕܐܬܝ ܘܦܨܝܚ ܘܡܦܨܚ ܠܗ ܐܚܢܢ ܣܒܒ ܩܕܡ ܕܥܕܬܐ، ܟܡ ܐܡܪ ܕܓܠܘܙܡܐ ܟܠܗ ܕܣܝܡܠ. ܟܡܐ ܕܠܟܘܢ ܚܙܠܟܘܢ ܡܩܐ ܣܢܝܩܘܬܐ ܟܕ ܗܘܐ ܠܢ، ܕܗܘܐ ܠܢ ܒܢܝܢܐ ܪܒܐ، ܐܝܟ ܕܗܘ ܒܝܬܢܐ ܕܟܕܢܐ ܐܕܝܘܡܐ ܐܝܒܗ. ܚܙܠܟܘܢ ܟܡܐ ܨܘܪ̈ܬܐ ܡܢ ܥܕܬܐ ܥܬܝܩܬܐ ܕܟܕ ܗܘܐ ܠܢ ܒܫܘܩܐ، ܐܝ ܕܘܪܐ ܣܡܝ ܗܘܐ ܠܢ، ܢܦܩܝ ܗܘܐ ܠܢ ܠܪܘܠ. تقريبا وقت ܕܡܛܝ ܗܘܐ ܠܢ ܠمحطة ܕܬܪܝܢ. ܐܝܢܐ ܩܕ ܢܦܩܝ ܗܘܐ ܠܢ، ܝܥܢܝ ܐܦ ܒܨܐ ܫܦܥܝ ܗܘܐ، ܐܪܕܘܬܐ ܟܠܗ ܫܦܥܝ ܗܘܐ، ܠܝܬ ܗܘܐ ܠܢ ܕܘܟܬܐ. ܥܒܕܝܢܐ ܠܐܠܗܐ، ܐܗ ܦܝܛܘܬܐ ܚܙܠܟܘܢ، ܡܙܥܘܪ̈ܐ ܕܡܕܪܫܬܐ ܕܚܕܒܫܒܐ، ܘܟܘܪܐ ܕܝܢ ܐܕܝܘܡܐ ܐܪܒܐ ܘܢܥܝܡܐ، ܥܡ ܚܕܘܕܐ، ܐܒܘ ܕܘܩܐ، ܐܢܝܫܐ، ܐܣܝܥܘܬܐ ܟܠܗ، ܕܘܟܬܐ ܠܝܬ ܗܘܐ ܠܢ. ܡܘܕܝܢܐ ܠܐܠܗܐ، ܒܚܘܒܬܟܘܢ، ܒܗܝܡܢܘܬܬܟܘܢ، ܩܕܪܝܢܐ، ܗܠ ܐܕܝܘܡ ܡܣܠܢܐ ܗܢ 11 ܫܢ̈ܐ، ܟܠܢܐ ܒܚܝܠܐ ܕܐܠܗܐ ܒܥܕܬܬ̈ܐ، ܘܕܡܫܡܫܝܢܐ ܒܓܘܗ، ܗܠ ܩܕܪܝܢܐ. ܒܪܟ ܡܪܝ ܣܝܕܢܐ، ܝܦܬܐ ܕܝܢ ܗܬܐ ܝܗܘܐ ܒܣ ܠܓܢ ܕ11 ܫܢ̈ܐ، ܕܥܪܝܢܐ ܢܩܠܐ ܐܚܪܬܐ، ܗܟܐ ܟܪܚܡܝܬܘܢ، ܟܫܡܥܝܢܐ ܠܗܘ ܟܘܪܐ ܢܩܠܐ ܐܚܪܬܐ، ܦܩܘܕܘܢ ܪܚܝܡܐ ܥܡ ܩܕܡܢ̈ܐ ܕܗܘ ܝܘܡܐ. ܒܬܪ ܡܢܦܠܬܐ. ܐܠܗܐ ܗܘܠܗ ܗܘܐ ܗܘ ܘܥܕܐ ܒܦܘܪܩܢܐ. ܘܐܝܢܐ ܩܕ ܟܡܠ ܗܘ ܙܒܢܐ، ܡܬܘܠܕ ܡܫܝܚܐ ܒܦܓܪܐ، ܕܦܪܩ ܠܢ ܡܢ ܚܛܝܬܐ ܘܡܨܠܚ ܗܘ ܒܪܢܫܐ ܥܡ ܐܠܗܐ. ܗܘ ܝܘܡܢܐ ܗܘܐ ܕܐܢ ܐܒܗ̈ܬܐ ܢܛܪܝ ܠܗ ܗܘܐ ܡܐܠܦ̈ܐ ܕܐܢ ܫܢ̈ܐ. ܬܘܟܘ ܡܫܦܝܢܐ ܐܠܗ ܠܒܘ̈ܬܐ ܕܝܢ ܘܠܢܦܫ̈ܬܐ ܕܝܢ، ܒܨܘܡܐ ܘܒܨܠܘܬܐ. ܕܣܝܡܝܢܐ ܠܗ ܐܪܝܐ، ܝܥܢܝ ܡܫܟܢܐ ܠܐܝܩ، ܕܡܬܘܠܕ ܐܝܒܗ ܡܫܝܚܐ ܗܘ ܡܪܐ ܕܝܢ. Efter människans fall lovade Gud oss en frälsning, och på sikt föddes Jesus Kristus för att rädda oss från våra synder och försona Gud och människan. Den dag som våra förfäder hade väntat på i tusentals år. Låt oss rena våra hjärtan och själar genom att fasta och be, så att vi kan göra dem till en lämplig plats för Herren Jesus. ܬܘܟܘ ܙܕܢܘ ܥܡ ܠܚܕܘܕ̈ܐ ܠܕܟܬܘܪܐ ܚܩܬܘ. ܬܘܟܘ ܣܝܡܝܢܐ ܫܗܪܘ ܥܡ ܪ̈ܥܘܬܘ ܚܝܕܘܪ ܕܝܢܘܪܘ. ܕܥܝܫܝܢܐ ܟܠ ܪܦܝܦܬܘ، ܕܘܣܒܪܘ ܕܡܠܐܟ̈ܐ ܒܦܨܝܚܘܬܘ ܪܒܬܘ. ܬܫܒܚܬܘ ܠܐܠܗܘ ܒܡܪ̈ܘܡܐ، ܘܥܠ ܐܪܥܘ ܫܠܡܘ ܘܫܝܢܘ ܘܣܒܪܘ ܛܒܘ ܠܒܢܝ̈ܢܘܫܘ. ܗܘܟܐ ܡܗܘܪܗ ܥܡ ܡܠܐܟ̈ܐ ܘܡܫܒܚܗ. ܘܠܐ ܡܕܪܟܝ ܗܘܘ ܕܐܝܕܪ ܒܘ ܐܠܗܘ ܕܟܬܝܘ ܝܬܝ ܗܘܘ ܒܛܪܘܢܘ ܣܝܕܗ ܒܫܡܝܐ، ܢܚܬ ܘܡܬܘܠܬ ܒܐܘܪܝܘ ܫܝܬܘ ܘܡܪܕ ܠܗܘܢ. Vi tar en resa till en avlägsen plats. Låt oss sitta med härdarna runt elden så att vi tillsammans väntar på änglarnas evangelium med stor glädje. Ära i höjden åt Gud och på jorden. Ära i höjden åt Gud och på jorden fred åt dem han har utvalt, sjöng änglarna, och de kunde inte uppfatta att Gud som sitter på sin tron i himlen ska födas i en ynklig grotta. Låt oss gå med kyrkokörens röst till en liten grotta där en stor kung ska hyllas. Och för att njuta av denna upplevelse så skulle vi vilja välkomna kyrkokören hit igen. ܬܘܟܘ ܥܡ ܚܕܘܕ̈ܐ ܙܕܢܘ ܥܡ ܟܘܪܐ ܥܐܕܐ، ܗܠ ܡܘܛܝܢܐ ܠܡܥܪܬܘ ܢܥܡܬܘ ܕܟܘ ܕܘܡܟ ܥܝܒܐ ܘܡܠܟܘ ܪܒܘ، ܕܡܫܒܚܝܢܐ ܘܣܘܓܕܝܢܐ ܘܡܩܕܡܝܢܐ ܩܘܪܒܢܐ ܐܠܗ. ܦܩܘܕܘ. ܠܬܚܡܝܢܝ ܚܙܝܢ ܘܪܐ، ܢܘܦܩܢܝ ܬܡܘܢ ܘܪܐ. ܚܙܐ ܠܢ ܟܘܟܒܐ ܒܪܘܪܐ، ܥܠ ܒܝܬ ܠܚܡ ܘܛܘܪܐ. ܠܬܚܡܝܢܝ ܚܙܝܢ ܘܪܐ، ܢܘܦܩܢܝ ܬܡܘܢ ܘܪܐ. ܗܫ ܒܪܝܬܐ ܥܬܡܝܐ، ܡܫܝܚܐ ܢܘܪܐ ܢܘܗܪܝܐ، ܚܝ̈ܐ ܘܚܘܒܐ ܕܟܠܢܝܐ. ܠܐܪܘܐ ܠܩܒܪܐ ܕܠܓܝܐ، ܗܫ ܒܪܝܬܐ ܥܬܡܝܐ، ܡܫܝܚܐ ܢܘܪܐ ܢܘܗܪܝܐ، ܚܝ̈ܐ ܘܚܘܒܐ ܕܟܠܢܝܐ. ܡܪܢ ܣܟܠܘܟ ܛܥܝܢܐ، ܚܘܒܝ ܕܘܟ ܠܐ ܦܠܝܢܐ، ܡܕܠܘܟ ܕܘܫܢܐ ܠܒܝܢܐ، ܡܒܣܡܝܢܐ ܟܠܝܢܐ. ܡܪܢ ܣܟܠܘܟ ܛܥܝܢܐ، ܚܘܒܝ ܕܘܟ ܠܐ ܦܠܝܢܐ، ܡܕܠܘܟ ܕܘܫܢܐ ܠܒܝܢܐ، ܡܒܣܡܝܢܐ ܟܠܝܢܐ. ܘܐܚܢܐ ܟܘ ܣܓܕܝܢܐ. تكبر المحبة، تمحى الخطايا بكل الدنيا. وبتضوي ليالينا فيها خوف وعتمة، وبتشرق علينا شمسك المحبة. ميلادك يا ربي ضوى عالدنيا. يا يسوع الفادي، قلبك يحمي بلادي من عتم الليالي والقهر والأحزان. الناس الفرحانة بشموع وأغاني، وتمجد ميلادك وتسبح أعيادك. ميلادك يا ربي ضوى عالدنيا. أطفال اللي ناموا بيحلموا بهدية، ببالهم غنية أجراس وأعياد. أعطيهم سلامك وحنانك عيد، وتبارك أعيادنا، بيوتنا وعملنا. ميلادك يا ربي ضوى عالدنيا. ميلادك يا ربي ضوى عالدنيا. ميلادك يا ربي ضوى عالدنيا. ܛܠܒܝܢܐ ܡܘܢܐ ܥܝܘܕ ܕܡܥܪܬܘ ܘܫܒܪܘܢܝܢܐ. ܛܠܒܝܢܐ ܡܠܗ ܒܘ ܝܘܡܢ̈ܐ ܕܥܒܪ ܠܒܢ ܟܠܢ ܪܒܐ ܘܢܥܝܡܐ، ܘܕܡܘܚܝ ܒܩܕܐ ܡܠܗ ܒܝܢܐ. ܟܒܥܝܢܐ ܙܥܘܪܐ ܐܡܐ ܠܝܕܐ ܒܬܝܪܘܬܝܕܢ. ܘܐܚܢܣܐ ܟܠܘܙܡ ܛܘܥܝܢܐ ܐܒܪܝܬܬ̈ܐ ܘܪܓܝܒܘܬܐ. ܘܟܠܘܙܡ ܐܘܒܝܢܐ ܠܒܝܢܐ ܘܪܚܝܢܐ ܠܡܘܠܘܕܝܕܐ. ܘܐܝܟ ܕܟܐܡܪ ܡܪܝ ܦܘܠܘܣ ܫܠܝܚܐ، ܠܘ ܡܚܠܛܘ ܥܡ ܙܒܢܢ̈ܐ، ܐܠܐ ܡܫܚܠܦܘ ܐܝܗܝ ܐܬ ܒܘ ܚܘܕܬܘ ܕܗܘܢܝܟܘܢ. ܕܡܫܦܝܢܐ ܐܗܘܢܝܕܢ، ܡܩܪܒܝܢܐ ܐܦܓܪܝܕܢ ܩܘܪܒܢܐ ܚܝܐ ܘܡܩܕܫܐ، ܕܡܝܗܢܝܢܐ ܒܘ ܥܢܝܘܢܘ ܕܠܝܬܠܗ ܕܘܡܝܘ ܥܡ ܐܠܗܝܕܢ ܘܡܠܟܝܕܢ ܕܓܕܘܬܐ. Vi frågar dig, drottans barn, att komma in i våra hjärtan, stora som små, och att rensa avund från dem och plantera dina ord i vårt samvete. Låt oss ge upp vårt hjärta och själ till din födelse och glömma världen och dess frestelser. Som Paulus säger, och anpassa er inte efter den här världen, utan låt er förvandlas genom förnyelsen av ert sinne, så att ni kan pröva vad som är Guds vilja, det som är gott och fullkomligt och behagar honom. Låt oss njuta av ett oöverträffat förhållande med vår framtida kung. ܟܒܥܝܢܐ ܒܚܪܬܐ ܕܡܩܕܡܝܢܐ ܬܘܕܝܘܬܐ ܠܐܒܘܢ ܡܥܠܝܐ ܡܪܝ ܝܘܠܝܘܣ ܥܒܕ ܚܫܒܘ. ܠܐܒܘܢܐ ܩܪܝܘ ܓܒܪܝܐܝܠ ܒܪܩܫܐ. ܟܒܥܝܢܐ ܡܩܕܡܝܢܐ ܬܘܕܝܘܬܐ ܠܐܝܣܬܘ ܕܥܕܬܐ، ܐܝܣܬܘ ܕܢܝܫ̈ܐ، ܐܒܘ ܕܥܕܬܐ. ܟܒܥܝܢܐ ܐܘܒܝܢܐ ܬܘܕܝܘܬܐ ܠܫܡܫ̈ܐ ܘܠܫܡܫܝܘܬܐ ܕܥܕܬܐ، ܘܠܟܢܘܫܝܐ ܕܨܠܘܬܐ ܕܥܠܝܡܘܬܐ. ܟܒܥܝܢܐ ܐܘܒܝܢܐ ܬܘܕܝܘܬܐ ܓܪܒܐ ܪܒܐ ܐܬܘ ܥܡ ܡܝܩܪܘ ܩܕܝܪܝܬܘ ܐܘܬܘܬܘ ܐܕܝܘܡ ܩܕܝܪܢ ܘܩܬ ܒܣܝܡܐ ܥܡ ܚܕܘܕ̈ܐ. ܬܘܕܝܘܬܐ ܓܪܒܐ. Vi vill härmed passa på att tacka Hans Nåd, syrisk ortodoxa ärkebiskop, Mor Julius Abdel Ahad Shabo, ܕܝܪܘܝܘ ܐܦܪܝܡ ܠܚܕܘ، ܐܒܘܢܐ ܓܒܪܝܐܝܠ ܒܪܩܫܘ. Kyrkostyrelsen vill vi också tacka, absolut. Kvinnokommittén i Sankt Jakobskyrkan och dess scouter, diakoner och diakonissor, ungdomsförbundet i Sankt Jakobskyrkan. Vi vill absolut passa på att tacka er allihopa för att ni tog er tid att komma hit och lyssna på våra kyrkokör, så att vi tillsammans firar vår Herre Jesus. Och just det, tack för oss. ܡܦܪ̈ܓܘܢܐ ܪ̈ܚܝܡܐ، ܐܘܥܕ ܚܙܐ ܠܢ ܐܝ ܕܪܒܐ ܥܠܝܡ̈ܐ ܘܥܠܝܡܘ̈ܬܐ ܕܥܕܬܐ ܕܡܪܝ ܝܥܩܘܒ ܛܝܒ̈ܐ ܐܘܕܝܫܢܬ̈ܐ ܠܡܪܢ ܡܫܝܚܐ. ܐܘܕܝܫܢܬ̈ܐ ܗܘܝ ܗܘܘ ܐܘ ܩܘܠܬ̈ܐ ܐܘ ܒܣܝܡ̈ܐ ܕܗܘܐ ܠܗ ܝܪܚܐ ܟܬܥܒܝ ܘܟܣܝܡܝ ܠܗ ܐܘܕܝܫܢܐ ܫܦܝܪܐ. ܘܐܘܥܕ ܡܚܠܨ ܠܢ 2018 ܥܡ ܩܘܠܢ̈ܐ ܐܦ ܒܣܝܡ̈ܐ ܘܟܦܝܫܝܢܐ ܥܡܝܟܘܢ ܥܡ 2012 ܒܩܘܠ̈ܐ ܒܣܝܡ̈ܐ ܢܩܐ ܚܪܬܐ. ܬܘܕܝ ܐܠܟܘܢ. Advokatfirman Staifo, ett familjeföretag som startades i Göteborg. En allmänpraktiserande byrå som erbjuder sina klienter juridiskt biträde inom såväl human juridik som affärsjuridik. Specialister inom rättsområden som berör de mindre kommunerna. För kompetent rådgivning och personlig service, kontakta advokatfirman Staifo i Göteborg. Gabi Media Produktion. Foto, video och trycksaker. Bröllop, dop, event. Filmning och fotografering av högsta kvalitet. Vi erbjuder även digital media, grafisk produktion och trycksaker till företag och privatpersoner. Gabi Media Produktion i Göteborg. Designa är ett modernt och mångsidigt företag med ett unikt koncept och erbjuder material inom bygg, måleri och badrum. Läs mer på www.designa.se. Du kan också besöka butiken på Bergaholmsvägen 10 i Södertälje. Designa, Allt för ditt bygge.